ເປັນເຖົ້າແກ່ນ້ອຍມີລົດຄັນດຽວ ລະຫວ່າງແລ່ນກັບບໍລິສັດ ແລ່ນຮ່ວມກັບບໍລິສັດ ກັບແລ່ນງານທົ່ວໄປ ແລ່ນງານອິດສະຫຼະຂອງເຈົ້າຂອງ ຜົມມີຢູ່ສາມແນວທາງ ເອົາໄວ້ເປັນຫຼັກພິຈາລະນາຄັບ ຄື ໜຶ່ງ ລາຍໄດ້, ສອງ ຄວາມສຳບາຍໃຈ, ສາມ ເວລາ. ລາຍໄດ້ຄື ຄ່າງວດລົດເຮົາເທົ່າໃດ ເຮົາຕ້ອງ ລາຍໄດ້ຂອງເຮົາຕ້ອງຫຼາຍກວ່າຄ່າງວດລົດເຮົາເປັນເທົ່າໜຶ່ງ. ສົມມຸດວ່າຄ່າງວດລົດ 30,000 ຢ່າງໜ້ອຍໆ ເຮົາຕ້ອງຫາລາຍໄດ້ຂອງເຮົາໃຫ້ມັນໄດ້ 60,000 ອັນນີ້ຢ່າງໜ້ອຍນະຄັບ ຂັ້ນຕ່ຳເບື້ອງຕົ້ນເລີຍ ເພາະວ່າຄ່າໃຊ້ຈ່າຍຢ່າງອື່ນເຮົາມັນຫຼາຍ ຫຼັງຈາກຫັກຄ່າງວດລົດໄວ້ແລ້ວອະ ຄ່າໃຊ້ຈ່າຍຫຼາຍຂະໜາດ. ສອງ ຄວາມສຳບາຍໃຈ ຄວາມສຳບາຍໃຈກັບນາຍຈ້າງ ກັບເພື່ອນຮ່ວມງານ. ຖ້າຢູ່ກັບບໍລິສັດປະຈຳ ມັນກະອາດຈະມີເລື່ອງທີ່ຕ້ອງເປັນກົດລະບຽບອີ່ຫຍັງ ເຮົາຮັບໄດ້ສ່ຳໃດ ກັບລະຫວ່າງຖ້າເຮົາໄປແລ່ນງານອິດສະຫຼະ ສຳບາຍໃຈບໍ່? ສຳບາຍໃຈໃນບາງຄັ້ງ ແຕ່ວ່າເຮົາກະຕ້ອງມາກັງວົນ ຕ້ອງມາລະແວງກ່ຽວກັບຄ່າບັນທຸກ ເຮົາຈະຖືກໂກງບໍ່? ຊິໄດ້ຄົບຕາມຈຳນວນບໍ່? ແລ້ວກະສາມ ເວລາ. ເວລາໝາຍຄວາມວ່າເວລາທີ່ເຮົາມີໃຫ້ກັບຄອບຄົວເຮົານີ້ ເຮົາມີເວລາໜ້ອຍຫຼາຍສ່ຳໃດ? ແລ່ນງານຖ້ຽວໜຶ່ງຖ້ຽວໜຶ່ງ ຖ້າເປັນງານພື້ນລຽບຄືຜົມນີ້ ເທຣເລີພື້ນລຽບນີ້ ແລ່ນງານຖ້ຽວໜຶ່ງຖ້ຽວໜຶ່ງກໍຕ້ອງໃຊ້ເວລາສອງມື້ສາມມື້. ບາງເທື່ອງານເຮົາຮັບແລ້ວ ເຮົາກໍແລ່ນໄປເລີຍໆ ໂອກາດທີ່ຈະໄດ້ກັບ ວົນກັບເຂົ້າມາບ້ານເຮົານີ້ ຄ່ອນຂ້າງຈະໜ້ອຍເນາະ. ກະເລີຍຝາກໄວ້ໃຫ້ເປັນແນວທາງເອົາໄວ້ພິຈາລະນາ ສາມຢ່າງນີ້ຄື ໜຶ່ງ ລາຍໄດ້ເດີ ໃຫ້ມັນໄດ້ຫຼາຍກວ່າຄ່າງວດລົດເກີນເຄິ່ງຂຶ້ນໄປກໍດີ. ສອງ ຄວາມສຳບາຍໃຈ ເຮົາບໍ່ໄດ້ກັງວົນອີ່ຫຍັງ ເຮົາຂັບລົດເຮັດງານ ເຮົາກໍເຮັດສຳບາຍໃຈ ເຮັດງານມ່ວນເນາະ. ແລ້ວກໍສາມ ເວລາ ຢ່າລືມເດີ ຄອບຄົວກໍສຳຄັນຄືກັນ. ບາງຄູ່ບາງຄົນ ບາງຄອບຄົວເຖິງກັບແຕກແຍກ ເຖິງກັບຢ່າຮ້າງ ເຖິງກັບແຍກທາງກັນກໍມີຫຼາຍ ສຳລັບເຖົ້າແກ່ນ້ອຍທີ່ມາເຮັດລົດບັນທຸກເດີ. ຝາກໄວ້ສຳລັບມືໃໝ່ທີ່ວ່າເພິ່ງຈະອອກລົດມາເນາະ ຝາກໄວ້ເປັນແນວທາງ ເປັນທາງເລືອກ ສຳລັບຄົນທີ່ຕ້ອງການຈະເຂົ້າກຸ່ມລາຍງານ ແລ່ນງານເທຣເລີພື້ນລຽບ ກະຖ້າສົນໃຈກະທັກມາຫາຜົມເດີ ດຽວຜົມດຶງເຂົ້າກຸ່ມໃຫ້ຄັບຜົມ. ຜົມກະມີຫຼາຍກຸ່ມຢູ່ຄັບຜົມ ຝາກໄວ້ຄັບ.